ສຸດຍອດພີ່ນ້ອງ ນ້ຳໃຈຄົນລາວມອບເງິນຈຳນວນ 238 ລ້ານກີບ ຖ້າຄິດເປັນເງິນບາດກໍຈະຕົກຢູ່ປະມານ 350,000 ບາດພີ່ນ້ອງ. ມອບເງິນໃຫ້ນ້ອງສອງຄົນທີ່ຜົວຂອງນ້ອງຍັງຕິດຢູ່ໃນຖ້ຳ ບໍ່ສາມາດທີ່ຈະອອກມາໄດ້ເນາະໃນຕອນນີ້. ເຈ້ນ້ອມເຄື່ອນໄຫວລ່າສຸດພີ່ນ້ອງ ປະມານ 11 ນາທີ ເພິ່ນບອກວ່າໃນນາທີນີ້ຂໍຂອບໃຈທຸກຄົນ ແລະ ທັງຜູ້ໃຫຍ່ຫຼາຍໆ ທີ່ເປັນສະພານບຸນຄັ້ງນີ້ ແມ່ນພາລະກິດໃຫຍ່ຫຼວງ. ເຈ້ນ້ອມເປີດຮັບ ແລະ ບັນເທົາທຸກຄົນລະ 30,000 ກີບ ຕົກເປັນຍອດເງິນທັງເບິດ 150 ລ້ານກີບ. ມີຄົນຮ່ວມບໍລິຈາກເກືອບ 5,000 ກວ່າຄົນພີ່ນ້ອງ ບວກໃສ່ອີກ 38 ລ້ານກີບ ລວມເປັນ 188 ລ້ານກີບ. ຄຳວ່າບວກໃສ່ນີ້ ຄາດວ່າໜ້າຈະເປັນເງິນສ່ວນຕົວຂອງເຈ້ນ້ອມ ແມ່ນບໍ່ພີ່ນ້ອງ? ຖ້າເຄນເວົ້າຜິດກໍຂໍອະໄພ ແຕ່ວ່າບວກໃສ່ນີ້ໜ້າຈະເປັນເງິນສ່ວນຕົວ ຈາກທີ່ໄດ້ມາແລ້ວ 150 ລ້ານ ບວກໃສ່ອີກ 38 ເນາະ. ບັນທັດຕໍ່ມາ ເພິ່ນບອກວ່າລືມລົງວ່າ 166 ໜ້າຈະລືມລົງ ໜ້າຈະລືມລົງ ຄື 188 ບວກ 166 ພີ່ນ້ອງ. ລວມເງິນທັງເບິດ ທັງເອື້ອຍຮັກ ແລະ ຄົນທີ່ບໍ່ບອກຊື່ ໃນແຄມເປນສົມທົບທຶນຄົນລະ 30,000 ກີບເນີ້ຍ ຕົກທີ່ 238 ລ້ານກີບພີ່ນ້ອງ. ຖ້າຄິດເປັນເງິນບາດກໍຈະຕົກຢູ່ປະມານ 350,000 ບາດພີ່ນ້ອງ. ນີ້ຄືຈະຫານສອງ 238 ລ້ານກີບ ກໍຈະຖືກຢູ່ຄົນລະ 119 ລ້ານກີບພີ່ນ້ອງ. ປາດ ພີ່ນ້ອງ ຂອບບຸນຂອບຄຸນ ຂອບມຸກຂອບໃຈພີ່ນ້ອງເຮົາ. ສຸດຍອດພີ່ນ້ອງ ນ້ຳໃຈຄົນລາວເຮົາ ເບິ່ງແຍງກັນໃນຍາມລຳບາກ. ເຄນກໍເຊື່ອວ່າຈຳນວນເງິນສ່ວນນີ້ ມັນກໍຈະຊ່ອຍຢຽວຢາຄວາມຮູ້ສຶກຂອງນ້ອງໄດ້ໄປໃນລະດັບໜຶ່ງ ແລະ ຊ່ອຍຢຽວຢາບັນເທົາຄວາມທຸກຍາກໃນຄອບຄົວໄປໄດ້ໃນລະດັບໜຶ່ງ. ຂອບໃຈຄົນລາວທັງໃນ ແລະ ຕ່າງປະເທດ ຊ່ອຍກັນເຂົ້າມາຄົນລະໄມ້ລະມື. ຄືຫຼາຍຄົນກໍເປັນສ່ວນໜຶ່ງ ເປັນກຳລັງໃຈໃຫ້ນ້ອງ. ເຄນກໍເຊື່ອວ່າມັນກໍຈະຊ່ອຍຢຽວຢາຄວາມຮູ້ສຶກນ້ອງໄປໄດ້ໃນລະດັບໜຶ່ງ ເຮັດໃຫ້ນ້ອງບໍ່ຮູ້ສຶກວ່າມັນວ່າງເປົ່າໂດດດ່ຽວດຽວດາຍຈົນເກີນໄປ. ຍັງເຫັນພີ່ນ້ອງທາງສັງຄົມຢືນຢູ່ຄຽງຂ້າງໃຫ້ກຳລັງໃຈນ້ອງ. ເຄນກໍຄິດວ່ານ້ອງຈະໄດ້ຮັບກຳລັງໃຈນີ້ຈາກພີ່ນ້ອງເຮົາທຸກຄົນເນາະ. ຂອບໃຈຫຼາຍໆເດີທີ່ເມດຕານ້ອງ ສົງສານນ້ອງ ສົ່ງຈຳນວນເງິນນີ້ມາຊ່ອຍເຫຼືອ ແລະ ສຳຄັນກໍຄືເຈ້ນ້ອມພີ່ນ້ອງ ທີ່ເພິ່ນຖືວ່າເປັນທຸລະໃຫ້ພີ່ນ້ອງ ເດີນບຸກປ່າລຸຍເຂົາ ລຸຍຂີ້ຕົມ ລຸຍໂຄນມາ ມາສົ່ງ ແລ້ວກະມາຊ່ອຍເຫຼືອ ແລະ ສຳຄັນກໍຄືເອົາຊື່ສຽງເຈົ້າຂອງເປັນເດີມພັນ. ອັນນີ້ກໍຄືໃຫ້ກຳລັງໃຈເພິ່ນເດ້ພີ່ນ້ອງ. ຖ້າເພິ່ນບໍ່ຕັດສິນໃຈເຮັດແບບນີ້ ກໍອາດຈະບໍ່ມີເງິນຈຳນວນນີ້ມາກໍໄດ້ພີ່ນ້ອງ. ອັນນີ້ກໍຂອບໃຈ ຂອບໃຈເຈ້ນ້ອມ. ສຳລັບຫຼາຍໆຄົນພີ່ນ້ອງທີ່ໄປນິນທາວ່າກ່າວຈັ່ງຊັ້ນຈັ່ງຊີ້ ຝາກເຖິງເຈ້ນ້ອມເດີວ່າຢ່າໄປສົນໃຈ ພວກນີ້ມັນບໍ່ເຮັດປະໂຫຍດອີ່ຫຍັງ ມີແຕ່ປາກ ມີແຕ່ຄອມເມັນ. ຄືລົງມືທຳ ລົງມືເຮັດແບບນີ້ ຢ່າງໜ້ອຍໆ ເຂົາກໍຍັງໄດ້ບັນເທົາທຸກ. ອັນນີ້ຄືສິ່ງທີ່ດີທີ່ສຸດ ຄືສິ່ງທີ່ສັງຄົມຕ້ອງການ. ສຳລັບໃຜບໍ່ເຂົ້າໃຈກໍຊ່າງຫົວແມ່ມັນເດີເຈ້ນ້ອມເດີ. ຂ້ອຍຂໍເວົ້າຫຍາບໆແບບນີ້. ຂອບໃຈຫຼາຍໆເດີເຈ້ເດີ. ເຈົ້າຄືຮີໂຣ ຜູ້ຍິງແກຮ່ງຂອງເມືອງລາວເດີ ເດີເຈ້ນ້ອມເດີ. ເຈົ້າສຸດຍອດ.